ମୁଁ ମୋ ଘରକୁ ଯିବି, ଆଉ ଖାଇ ଯାଇବିନି। ସଜ ଆଉଛି। ନା। କିରା ଯେ? କାହାକୁ ଗୋଟେ ଦିଆ ହବନି। ଆରେ, ଇନ୍ତି କିନ୍ତି ରା? ସବୁ ହାନା ପକେଇ ଦିଆ ହବ ଆଜି। ଏଇ। ଏଟା ଫ୍ରିଜରେ ରଖିକି ଗ୍ରାଇଣ୍ଡିଙ୍ଗ କରିକି ଖାଇବୁ। ଗ୍ରାଇଣ୍ଡିଙ୍ଗ ନାହିଁ। Hello guys, welcome to my new vlog. ଆଜି ପୁଣି ବାହାରିଲେ ପିଲେ ସଜ ଖାଇ। ଚାଲନ୍ତୁ ଦେଖିବା କ'ଣ କେମିତି ସଜ ଖାଉଛନ୍ତି। ଭିଡ଼ିଓ ତ ବହୁତ ମଜା ହେଇଛି। ତାର ଟିକେ ଜିନିଷ ଚିପି ହେଲା। ଏ ଗାମଛା ଚିହ୍ନ ଆମେ। କୋଉଟା? ହେଇଛି? ଧଳାଟା ହେଇଛି। ଲେମ୍ବୁ ଧରିଛି। ଇଏ ଧରିଛି। ଉପରେ ଚଢ଼ିଛନ୍ତି ମିଷ୍ଟର ବବୁଲୁ। ତାକୁ ବ୍ଲାକମେଲ କରାଯାଇ ତଳକୁ ଖସାଯିବ। କଟା ହାଣି। ମୁଁ ମୋ ଘରକୁ ଯିବି, ଆଉ ଖାଇ ଯାଇବିନି। ସଜ ଆଉଛି। ନା। ହଁ। ଖାଇଛ ତା। ବାସ୍, ବାସ୍। ତା ପକେଇ ରୁଟି ଦେଇପାରିବେ ଟିକେ। ବବୁଲା ଫରେଷ୍ଟର ଗାର୍ଡ ଚାକିରି ପାଇବାକୁ ଆସି। ଭିଡିଓ କରି କାହାକୁ ଛାଡ଼ିବୁନି ଏଟା। ଏ ତ ଛାଡ଼ିବି ୟୁଟ୍ୟୁବରେ ଆଉ। ଅଧଘଣ୍ଟା ହେଲା ନା ବଇଛେ, ତୁ ବବୁଲୁ ହେତେବେଳୁ କିରା ଭାବୁଥିଲି। ଦେଖିଲୁ? ନାଇଁ, ସିଏ ଭାବିଥିଲା ଯେ ଏଇ ଯେ ସିପୁକୁ ଟେଇଟୁ ଆଇନା ଆମେ ଉଠେଇ ଦେଇଥାଇତୁ, ଆଉ ମୁଇଁ ଉଠି ନଥାଇତି, ପାରି ଦେଇଥାଇତା ସିପୁ ଆଉ। ମୁଇଁ ପ୍ରକୃତରେ ମୋର ମନ ଥିଲା ଉଠିବା ପାଇଁ, ତମେ ଖାଲି ଡରୁଛ। ମୁଁ ଗୋଟେ ଛୁଆ ଶଳା। କୋଉଠି ନାଗିଥିଲା ପୋଡ଼ା? କୋଉଠି ନାଗିଥିଲା? ଗୁଟା କୋଉଠି ନାଗୁଥିଲା? ଏଇ ଯୋଉଟା ଏଇଟା, ଏଇ ଯୋଉଟା ଫାଷ୍ଟ ଗୁଟା ଦେଇଛୁ, ଯୋଉ ସେ ଉଠିଲୁ ଯୋଉଟା। ଏ ତମେ ହେଇଟା ନଗେଇଥିଲ ଯୋଉଟା, ଢେମ୍ପ ହେଟା ଉଡେଇ ନେଇଯିବ। କେଇସା ଦାଦୁ ନଗେଇଥିଲା। ଦାଦୁ ନଗେଇଥିଲା? ନଗେଇଥିଲି କେତେବେଳେ? ଖରାପ ହେଇଯାଉଛି। ଆକ୍ଚୁଆଲି ବବୁଲୁ ନହେଲେ କିଛି ହବନି, ଆଜ୍ଞା କିଛି ଜାଣିନାହାନ୍ତି, ଖାଲି କଥା ଶିଖିଛି ଯାହା ଶିଖ। ହେଇଯିବେ, ହେଇଯିବେ, ଖା। ହଁ, ସା ଗୁଟେଇ ଦଉଛି। ବବୁଲୁ। ଯୋଉ ଦୁଃଖ। ମୁଁ 10 ଟଙ୍କା ଦଉଛି ପଛେନି, ତୁଇ ଆଉ ଗୋଟେ ଗଛ ପାରେ। ଆଉ ପାରନି ରେ, ତମର ଭାଗ୍ୟ ଭଲ ଦୁଇଟା ଟାଇମ୍ ହେଲାଣା। ଦିଟା? ନାଇଁ ରେ। କିରା ଯେ? କାହାକୁ ଗୋଟେ ଦିଆ ହବନି। ଆରେ, ଇନ୍ତି କିନ୍ତି ରା? ସବୁ ହାନା ପକେଇ ଦିଆ ହବ ଆଜି। ଏଇ। ଏଟା ଫ୍ରିଜରେ ରଖିକି ଗ୍ରାଇଣ୍ଡିଙ୍ଗ କରିକି ଖାଇବୁ। ଗ୍ରାଇଣ୍ଡିଙ୍ଗ ନାହିଁ। ଶଳା ନଡ଼ିଆ ଖୋଳପା ଆଡୁ କଣିଆ ହବ ଜାଣିଛୁ। ଛି, ମୋ ବାଳ ଖାଇବ। କଣ କି ନେ? କି କଣ କି ମୁଇଁ ଚିହ୍ନିନି ଭାଇ, କଣ କି କିଏ ତମେ କିଏ ମୁଇଁ ଚିହ୍ନିନି ହେଲା। ମୁଇଁ ଭାଇ ଆଉ କାହାକୁ ଡାକିବିନି ସଜ ଖାଇବା ପାଇଁ ଯିବୁ ଜୀବନରେ। ବଡ କଥା ବବୁଲର ଦାଉଲି ଟିକେ ଆଇଲା, କିନ୍ତୁ ଯୋଉ ତା କାଟି ଉପରେ। ସେଇଟା କହିବା କଥା ନାଇଁ କଣ୍ଟେଣ୍ଟରେ। କଣ୍ଟେଣ୍ଟରେ କହିବା କଥା ନାଇଁ। ବବୁଲର। ଏଇ, ପୁଣି ଗୋଟେ କଥା ଶୁଣୁ, ଗେଞ୍ଜି ଗେଞ୍ଜି ହକଟା ପୁରା ଛେଚରା କରିଦେଇଛି ତ। ବିଶ୍ୱାସ କର। ବବୁଲୁ, ଯୋଉ ଏଟା କୋଉଠି ଥିଲା? ଉପରେ ଥିଲା କି ତଳେ? ପୁରା ଉପରେ ବାଲା। ମୁଁ କହୁନି, ମୁଁ କହୁଛି। ମୁଁ ଗେଞ୍ଜିଲି, ଏଟା କେମିତି ବାହାରିଲାନି? ଆରେ ହେଇଟେ ନାଇଁ, ହୋ, ଉପରଟାରେ ନାଇଁ ରେ, ପୁରା ଉପରଟାରେ। ମୁଣ୍ଡି ଥିଲା ନାଇଁ? ମୁଣ୍ଡି ନାଗି ନଥିଲା। ଗେଞ୍ଜିଲା ମୁଣ୍ଡି। ନା। ଇଏ ଖେଳ ନାଇଁ, କହିଲା ସବୁ ଏକା ବେଳେ ଲାଗିଛି, ଏଠୁ ମୁଁ କହିଲି ତ ଲାଗିଛି। ଏରେ ମୁଇଁ ଆଉ ଜାଣିଛି। ମୁଣ୍ଡି ତଳେ ପଡିନି। ଯା ଖୋଜିବା ଯାଅ। ସେ ହେଟା ଏମିତି ନେତି ଥିଲା ହେଲା। ମୁଁ କହିଲି ଏଇ ଦାଉଲିଟା ଦିଶିଲା ନା। ଦାଦା କହିଲା ଏମିତି ଗେଞ୍ଜି ଦେ ଯେ, ହେଟା ଖସି ପଡିବ ଏଠି। ମୁଁ ଯୋଉ ଟେକି ଦେଲି ହେଟା। ବାଗରେ ସ୍ଲାବରେ ଏମିତି ରହିଗଲା ଆଉ। ସ୍ଲାବରେ ରହିଗଲା ଆଉ। ହେଟା ଦିଶୁନି କୋଉଠୁ। ସେ ତ ବାପା କହିବ, ବାପା ଏଟା ଯୋଉ ଗେଞ୍ଜି ଭାଙ୍ଗିଗଲା ମଝିରୁ ଯେ ହେଟା ରଖିଦେଲି, ଏଟା ଆଣିଛି ଭାରି ଆଉ। ତୋ ବାପା ଆଉ ଯାହା କହିବ ପଛେ ମୁଇଁ ଆଣିବି, ମୁଠି ନଗରି। ଏଇଟା ଆଣିଦେବା ମୁଠିରେ, ଏଇଟା ମୁଠି ହବନି, ସେ ଛାଡ଼ିଦେ। ଏଇ, ଯାହା ଖାଇଲି ଖାଇଲି, କଳି ବି ଖାଇବି ଗଲେ, ହେଲା। କଲର ଦେଖାଯାଉଛି ଆମେ। ଛୋଟ, କଣ କିରା ଧର ବାଳ, ହସୁଲୁ କିରା। ଗୋଡ଼ ଥରୁଛି ଏଥରକ। ସେ ସିପୁ ପୁଣି ତାକୁ ଆଉ ଟିକେ କହୁଛି ଗୋଡ଼ ଥରୁଛି। ଧର, ତୋ ମୋବାଇଲ ଧର। ଯାଅ। କଣ୍ଟେଣ୍ଟ ସରିଲା। ଭିଡ଼ିଓ ଯଦି ଭଲ ଲାଗିଥିବ, ଗଛକୁ ଚଢ଼ିକି ଲାଇକ୍ କର। କିଛି ଏଇଟା କରିବନି, ଏଟା ଭିଡ଼ିଓ ଛାଡ଼ିବାଟା କିନ୍ତୁ।